ମାଧୋଇ, ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। ଶୁଣ ଶୁଣ କଳା କାହ୍ନୁ ହେ ନୀଳ ମାଧୋଇ, ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। ମାଗୋ। ଶୁଣ ଶୁଣ କଳା କାହ୍ନୁ ହେ ନୀଳ ମାଧୋଇ, ପ୍ରଶ୍ନ ଏକ ପଚାରୁଛି ଦେବ ଗୋ ବୁଝାଇ। କାଇଁ ଜାନିଛ କି ନି? କାଣା ରେ? ତୁମେ ଯେନ୍ ସମିଆଥି, ହଁ, ସେ ବରାହ ଅବତାର ନାଇଁ ହେଇଥିଲ? ହଏ ଗୋ, କହ ତ। ବରାହ ହେଇଥିଲ ବୋଲଛନ୍ ତ। ମୁଇଁ ବରାହ ଅବତାର ହେଇଥିଲି? ହଏ। ମୁଇଁ ବରାହ ହେଇଥିଲି? ହଏ ଗୋ। ପାନି ଟିକେ ପିଇସି। ହେ ଭଗବାନ, ବରାହ, ବରାହ। ହଁ ରେ ମା। ଯେନ୍ ସମିଆଥି ବରାହ ଅବତାର ହେଇଥିଲ, ହଁ, ସେ ସମିଆଥି କେନ୍ କାମ କରିଥିଲ? ହେ ଭଗବାନ, ମୁଇଁ ନୂଆ ନୂଆଟା ଶୁନୁଛେଁ ପୁତ୍ତା। ହଁ, କହ ଗୋ, କହ, କହ। କାଁ ବୋଲଛ କହ। ଯେନ୍ ସମିଆଥି ବରାହ ଅବତାର ହେଇଥିଲ, ସେ ସମିଆଥି କେନ୍ କାମଟା କରିଥିଲ? ହଁ ଯେ, କାଁ ହେଲା? ଯେ ତମର ଦାଁତ ଭାଙ୍ଗି ଗଲା ଯେ। ମୋର୍ ଦାଁତ ଭାଙ୍ଗଲା, ତମର କାଁ ଗଲା? ତୋର କାଁ ଗଲା ରେ ଟୁରି? ସେ ଦାଁତ କେନ୍ ଜାଗାରେ ନେଇକିରି ରଖଲ? ଯେନେ ରଖଲେ ତମର କାଁ ଯାଉଛେ ଯେ ପଚାରୁଛ? କାହିଁକି ଗୋ ବାବୁ ତୁମର ଦାଁତ ଭାଙ୍ଗି ଗଲା? ଏହି କଥା କହିଦେବ ଆହେ ନନ୍ଦର ବଲା। କେଉଁ ପୁରାଣେ ପ୍ରମାଣ କହିଦେବ ମତେ। ଚାଣ୍ଡାଳ ଲେଖିଛି ଗୀତେ ଯିବି ମୁଁ ପରତେ। ସେ ଦାଁତ କେନ୍ କାମ କଲେ ଯେ ତମର ଦାଁତ ଭାଙ୍ଗଲା, ଆର୍ ସେ ଦାଁତ ନେଇକିରି କେନ୍ ଜାଗାରେ ରଖିଥିଲ? ଆର୍ ସେ ଦାଁତ କାଣା ହେଇଥିଲା? ଭଗବାନ ଯେତେବେଳେ ବରାହ ଅବତାର ହେଇଥିଲେ। ଭଗବାନ ହେଇଥିଲେ କି ତମେ ହେଇଥିଲ? ତ କାଁ କାମ କଲେ, ତାକର ଦନ୍ତ ଭାଙ୍ଗିଗଲା। ସେ ଦାନ୍ତ କେନେ ନେଇକି ରଖଲେ? ମୁଇଁ ଟିକେ ଆସି। ଏ ଭାଇ, ଭାଇ, ଆସ ତ ଆସ। କାହିଁ? କେନ୍ତା ହେଇଛେ ମୁଇଁ କହିଦେମି, ଆସ। ତମେ ଯେନ୍ ଜଙ୍ଗଲ କେ ନାଇଁ ଚରି ଯାଇଥିଲ? ହଏ ଗୋ। ନାଇଁ ପରଜା ମାରିଦେଲା ଗୁଲିରେ। ହେଟା ବି ନାଇଁ ଜାନବାର ବେଟା କଥା କହିସ। ଯେ, ହଏ ଗୋ। ନାଇଁ ବାବା। ଆଗୋ। ହଏ। ଯେ ଇ କଥା କହିଦେଲେ ମୋର୍ ମାଇ ଜ୍ଞାନ ଦେବ। ଆଗୋ ପହିଲା କହ। କିରିୟା କର। ଏ ମା, ମାନ ତ ପିଲାର କଥା। କିରିୟା କର। ତମର ମାଇକେ ଆନିଦେମି, ଇ କଥା କହିଲେ ତମର ମୁଡ୍ ଖାଇମି ବଲ। ହେନ୍ତା ବଲ। ଆଗୋ କହ। ମୁଇଁ କିରିୟା କରମି ଆର୍ ତାହାକେ ମାଇକେ ଆନିଦେମି। କାଁ ହେଲା ଯେ? 2 ବଛର ବଞ୍ଚମି ବୋଲୁଛେ, ଆମେ ଯେନ୍ ବୁଢ଼ୀ ବୁଢ଼ା ଦୁଇ ଗାଁ ଥି ନାଇଁ ଅଛୁ। ଆମର ସାଙ୍ଗରେ ନାଇଁ ନ, ନାଇଁ ପାରେ ଗୋ। ପରକେ ଗଲେ ନ, ଆମେ ଇ ଯେନ୍ ଗୁଡ଼ି ବସିଛୁ ଗୁଡ଼ା ଦୁ। ହଏ ଗୋ, ଇ ଯାହା ଯେତେ ହଜାରେ ପାରାଲ କେ ତୁମେ ତ 3500 ପାଇ ସାରବ ନ। ହଁ, ଭତ୍ତା ପାଉଥିବେ। 80 କେ ଟାର୍ଗେଟ ହେଲାନ କି? ମତେ କିରିୟା କର ବୋଲସନ୍, 2 ବଛର ବଞ୍ଚମୁ ବୋଲୁଛୁ ଆମେ। ଏ ଦୂତୀ କିରିୟା କର ଗୋ, କିରିୟା କର। ହଁ, ନି କରେ ବୋଇଲେ କେନ୍ତା ଏଇଟା? ଏ ମତେ ଆଣିଦେବ ରାଧା ମାଇ। ମତେ ଆଣିଦେବ ସୁନା ମୁହି। ମତେ ଆଣିଦେବ ସପୁର ମୁହି ଗୋ ଦୂତୀ କିରିୟା କର। ହେଟା ନି ହୁଏ କହ, ଯା କହୁଛ। ଦୂତୀ ଗୋ, ହଏ। ଆଗୋ ସେ ବରାହ ଅବତାରର କଥା କହିଦେମି। ହଏ, ହଏ। ଆଗୋ ସେ ବରାହ ଅବତାରର କଥା କହିଦେମି। ହଏ ଗୋ ବାବୁ। ମୋର୍ ମୁଡ୍ ଛି ଦେ ତୁଇ। ହେଁ? ମୋର୍ ମୁଡ୍ ଛିଲେ ଆନିଦେମି ତମର ମାଇକେ ଆର୍ ତମର ମୁଡ୍। ମୋର୍ ମୁଡ୍ ଛି, ଶସ୍ତା ପଡ଼ିଛେ ମୁଇଁ। ମା, ଦୁଇ ଜଣ ଯୁଡ଼ି ଅଛ, ଦୁଇ ଜଣ ସାଙ୍ଗ ସାଙ୍ଗ। ବାବୁର ମୁଡ୍ କେ ଛି ବୁଝା ତ। ଦୂତୀ ଗୋ। ହଏ। ଆରେ ସେ ବରାହ ଅବତାରର କଥା କହିଦେଲେ। ହଏ। ମତେ ଆଣିଦେବ ସୁନା ମୁହି ଗୋ ଦୂତୀ କିରିୟା କର। ମତେ ଆଣିଦେବ ରାଧା ମାଇ ଗୋ ଦୂତୀ କିରିୟା କର। ହଏ ଗୋ ବାବୁ। ଆଗୋ କଶ୍ୟପର ଦୁଇ ପୁତ୍ର ଗୋ। ହିରଣ୍ୟ ଯେ ହିରଣ୍ୟାକ୍ଷ ଗୋ, ହିରଣ୍ୟ ଯେ ହିରଣ୍ୟାକ୍ଷ। କେନ୍ତା ହେଇଛେ? ସତୀ ଗୋ। ହଏ, ହଏ। ଯେ କଶ୍ୟପ ଋଷିର ଦୁଇଟା ପୁତ୍ର। ହଏ ଗୋ ବାବୁ। କେବଳ ହିରଣ୍ୟ। ହିରଣ୍ୟାକ୍ଷ। ହିରଣ୍ୟାକ୍ଷ। କେନ୍ତା କଲେ? ସେ ହିରଣ୍ୟ ଆର୍ ହିରଣ୍ୟାକ୍ଷ କେନ୍ତା କଲେ? କେନ୍ତା କଲେ? ଆଗୋ ସେଇ ଦୁହି ଭାଇ ଗୋ ପୃଥିବୀ ଧରିଣ। ଆଗୋ ସେଇ ଦୁହି ଭାଇ ଗୋ ପୃଥିବୀ ଧରିଣ। ହଏ। ଯେ କାଁ ବୋଲିକରି ଚିନ୍ତା କରୁଛନ୍ ପୃଥିବୀକେ ଧରିକରି। ଆର୍ ରସାତଳରେ ଦେମା ପକାଇ। ରସାତଳରେ ଦେମା ପକାଇ ଗୋ ଯଦି କ୍ରିୟା କର। ମତେ ଆଣି ଦେବ ରାଧା ମାଇ ଗୋ ଯଦି କ୍ରିୟା କର। ସେ ଗୁଭା ତାଣ୍ଡିର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବା। ହରି ବଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲାନ ଦେଖବା। ହରି ବଲ। ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବା। ହରି ବଲ। ତାଙ୍କର ଶଙ୍କା ସିନ୍ଦୁର ବଜ୍ର ହେଇଥାଉ ବଲାନ ଦେଖବା। ହରି ବଲ। ଆଗୋ ମୋର ଧନ। ହଏ, ହଏ। ସେ ହିରଣ୍ୟ ହିରଣ୍ୟାକ୍ଷ ଇ ପୃଥିବୀକେ ଧରିକିରି, ହଏ, ରସାତଳରେ ପକେଇ ଦେମୁ ବୋଇଲେ। ହଏ ଗୋ ବାବୁ। ଏ ସମୟରେ ନିଦା ବିଷ୍ଣୁକେ ଯାଇକରି ଦେବତା ମାନେ ସ୍ତବ କରୁଛନ୍। କାଁ ବୋଲୁଛନ୍? ହେ ପ୍ରଭୁ, ହଏ, ତୁମେ ଯଦି ରକ୍ଷା ନାଇଁ କରବ, ହଏ, ଇ ହିରଣ୍ୟ ହିରଣ୍ୟାକ୍ଷ ଦୁଇ ପ୍ରତାପୀ ବୀର ପୃଥିବୀକେ ଧ୍ୱଂସ କରିଦେବେ। ହଁ। ଭଗବାନ କେନ୍ତା କଲେ? କେନ୍ତା କଲେ? ଆଗୋ ବରାହ ରୂପ ଧରିଲି ଗୋ। ବରାହ ରୂପ ଧରିଲି ଗୋ। ପୃଥିବୀକେ ମୁଇଁ ଛଡ଼ାଲି ଗୋ, ଦନ୍ତ ମୁନରେ ଟେକିଲି। ପୃଥିବୀକେ ମୁଇଁ ଛଡ଼ାଲି ଗୋ, ଦନ୍ତ ମୁନରେ ଟେକିଲି। ସଖା, ଯେତେବେଳେ ବରାହ ରୂପରେ ଭଗବାନ ବିଷ୍ଣୁ, ହଏ, ହଏ। ଯେତେବେଳେ ପୃଥିବୀକେ ଛଡ଼େଇଛନ୍ ହିରଣ୍ୟ ହିରଣ୍ୟାକ୍ଷନୁ, ଆର୍ ଦନ୍ତ ମୂଳରେ ପୃଥିବୀକେ ଧରିଛନ୍, ହଏ। ଆର୍ ହିରଣ୍ୟ ହିରଣ୍ୟାକ୍ଷ ସଙ୍ଗେ ଯୁଦ୍ଧ କରୁଛନ୍। ହଏ ଗୋ। ଇ ସମୟରେ କେନ୍ତା ହେଲା? କେନ୍ତା ହେଲା? ଆଗୋ ପୃଥିବୀର ଭାରା ଦନ୍ତ ସହି ନାଇଁ ପାରିଲା। ମୋର ଦନ୍ତ ଭାଙ୍ଗି ଗଲା ପ୍ରାଣ ସହି। ଦନ୍ତ ଭାଙ୍ଗି ଗଲା ପ୍ରାଣ ସହି ଗୋ ଦୁତିଆ ଦେଉଛା କହି। ଦନ୍ତ ଭାଙ୍ଗି ଗଲା ପ୍ରାଣ ସହି ଗୋ ଦୁତି ଦେଉଛା କହି। ଦୁତି ଗୋ। ହଏ ଗୋ ବାବୁ। ଇ ଦନ୍ତଟା ଯେତେବେଲେ ଭାଙ୍ଗି ଯାଇଛେ, କେନ୍ତା ହେଲା? ଦନ୍ତ କେନେ ନେଇକରି ରଖଲେ? କେନ? ଆଗୋ ସାଗରେ ରଖିଲି ନେଇ ଗୋ। ଶୁଣୁଥାଅ ମନ ଦେଇ ଗୋ, ଶୁଣୁଥାଅ ମନ ଦେଇ। ସଖା, ସେ ଦନ୍ତକେ ଯେତେବେଲେ ଭଗବାନ ବରାହ ଅବତାରରେ ଯେତେବେଲେ ଭାଙ୍ଗିଗଲା ଦନ୍ତ, ଯେତେବେଲେ ସାଗର ଗର୍ଭରେ ରଖିଦେଲେ, ହଏ, ହଏ। ଆଗୋ ସେହି ସାଗରରୁ ଗୋ ଆର୍ ସୁବର୍ଣ୍ଣ ଜନ୍ମିଲା। ହଏ, ହଏ। ଇ ଯେନ୍ ସୁନା, ସେ ଦନ୍ତରୁ ସୁନା ତିଆର ହେଲା। ହଏ ଗୋ ବାବୁ। ଭଗବାନ ବରାହଙ୍କର ଦନ୍ତକେ ଇ ସୁନାଟା ତିଆର ହେଇଛେ। ମାଇ ଦାଁତ ବି ସୁନା। ବିଶ୍ୱକର୍ମା ତା ନେଲା ଗୋ ସଖୀ, ବିଶ୍ୱକର୍ମା ତା ନେଲା ସଖୀ ଗୋ ଦୁତିଆ କର। ମତେ ଆଣି ଦେବ ସମ୍ପୁର ମୁଖୀ ଗୋ ଦୁତି କ୍ରିୟା କର। ସଖା, ସେ ଦନ୍ତ ଯେତେବେଲେ ସୁବର୍ଣ୍ଣ ହେଇକରି ଜନ୍ମ ହେଲା, ହଏ, ହଏ। ତ ଗୁଟେ ସୁବର୍ଣ୍ଣ ଖଣି ହେଇଗଲା। ସେଥିର୍ ଲାଗି ଇ ସଂସାରେ ସୁବର୍ଣ୍ଣ ବ୍ୟାପି ଗଲା। ବିଶ୍ୱକର୍ମା ସେ ସୁବର୍ଣ୍ଣକେ ନେଲା ଆର୍ କେନ୍ତା କଲା? କେନ୍ତା କଲେ? ଆଗୋ ବିଶ୍ୱକର୍ମା ତାଙ୍କୁ ନେଲା ଗୋ। ଆର୍ ଅଲଙ୍କାର ଗଢ଼ି ଦେଲା ଗୋ, ଅଲଙ୍କାର ଗଢ଼ି ଦେଲା। ନାରୀ ଜାତି ସେ ଲିଙ୍ଗ ପିନ୍ଧଇ। ନାରୀ ମାନକର୍ ଲାଗି ସେ ଅଲଙ୍କାର ତିଆର କଲା। ହଏ, ହଏ। ଇ ମାଲି, ମୁଦି, ଚେନ୍, ନେହଲାଟା ତିଆର କଲା। ଆଗୋ ମୋର୍ ଧନ। ହଏ, ହଏ। ହେଲେ କାଁ କରବୁ ଗୋ? ହଏ। ଇ ଦୁନିଆରେ ତ ପାଞ୍ଚ ଜଣ ଅଶାନ୍ତି, ସଦା ସର୍ବଦା ସବୁବେଲେ ଅଶାନ୍ତି। କେନ୍ତା? କିଏ ଅଶାନ୍ତି ଗୋ? କିଏ, କିଏ ରେ ବୁଆ? ସଖା, ପ୍ରଥମରେ କିଏ ଅଶାନ୍ତି? କିଏ ଅଶାନ୍ତି? ଆଗୋ ପ୍ରଥମରେ ନାରୀ ଜାତି ଆର ଅଟଇ ଅଶାନ୍ତି। ହଁ। ଯେନ୍ ତମକୁ ଯେନ୍ 10-10 ଟଙ୍କା ଦଉଥିଲେ ଆର୍ ଚାନ୍ନା ପଇସା ବି ନେଇ ଦିଅନ୍। ଦୂତୀ ଗୋ। ହଏ। ଇ ପ୍ରଥମରେ ନାରୀ ଜାତି କାହିଁକି ଅଶାନ୍ତି? କାହିଁକି ଅଶାନ୍ତି? ଆଗୋ ଯେତେ ସୁନା ପିନ୍ଧିଲେ ଗୋ ନ ହୋଇବ ତୃପ୍ତି। ସେ ମୁସ୍କାନ ବାବୁର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର। ହରି ବୋଲ। ଅର୍ଥ, ସାଠ, ବୁଦ୍ଧି, ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରୁ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବୋଲାନ୍ ଦେଖବାର। ହରି ବୋଲ। ସଖା, ପ୍ରଥମରେ ନାରୀ ଜାତି ଅଶାନ୍ତି। ତୁଇ ଗୁଡୁ ମୁଡ଼କେ ତକ୍ ବି ଯେତେ ସୁନା ପିନ୍ଧା। ହଁ, ହଁ। ଆର୍ ଜଣେକର କନିଆ ଯଦି ଟିକେ ଅତକାଟା ପିନ୍ଧି ଦେଲା, ହଁ, ହଁ। ଏଥର ହେଟା ନ ଘିନେଇ କରମି ବୋଲେ। କହି ନାଇଁ ପାରନ୍ ବୋ। 20,000 ଟଙ୍କିଆ ଶାଢ଼ୀ ବି ପିନ୍ଧେଇତା। ହଁ। ଆର୍ ଜଣେ ଯଦି ଆର୍ ଟିକେ ଭଲଟା ଶାଢ଼ୀ ପିନ୍ଧିଛି, ହଏ। ଆଗୋ ବାବୁରୁଆ, ହଁ। ଇଟା ଟିକେ ଦେଖ ତ, କେନ୍ତା ମଇଳା ହେଇଗଲାନ, ହେନ୍ତାଟା ଆନିଦେବ ଗୋ ବୋଲେ। ହେନ୍ତାଟା ତ ଆନିଦେବ ବୋଲସନ୍। ତୁଇ ଗୁଡ଼ରୁ ମୁଡ଼ ପର୍ଯ୍ୟନ୍ତ ଯେତେ ବି ସୁନା ପିନ୍ଧା, ହଏ, ହଏ। ସବୁବେଲେ ଅଶାନ୍ତି। ଏ ଦୂତୀ ତ ବେଶୀ ଅଶାନ୍ତି ତ। ଆଗୋ ପ୍ରଥମରେ ନାରୀ ଜାତି ଅଟଇ ଅଶାନ୍ତି। ଆଗୋ ଯେତେ ଆଭରଣ କଲେ ନ ହୋଇବ ତୃପ୍ତି। ତ ପ୍ରଥମରେ ନାରୀ ଜାତି ଅଶାନ୍ତି, ଦୁଇ ନମ୍ବରରେ କିଏ ଅଶାନ୍ତି? କିଏ ଅଶାନ୍ତି? ଆଗୋ ଦ୍ୱିତୀୟରେ ଅଶାନ୍ତି ଗୋ ଅଟଇ ସାଗର। ଆର୍ ଯେତେ ବର୍ଷା ବର୍ଷିଲେ ଗୋ ପେଟ ନାଇଁ ପୁରିବ ତାର। ଦ୍ୱିତୀୟରେ ସାଗର ଅଶାନ୍ତି। ହଏ, ହଏ। ଇ କଳ୍ପ କଳ୍ପ ପର୍ଯ୍ୟନ୍ତ ବି ଚାରି ମେଘ ବର୍ଷା କଲେ ବି ତାର ପେଟ କେଭେ ନି ପୁରେ। ହଏ ଗୋ ବାବୁ। ସାଗରର ପେଟ କେଭେ ନି ପୁରେ ପାର। ବିଲକୁଲ ନାଇଁ ରେ। ତୃତୀୟରେ କିଏ ଅଶାନ୍ତି? କିଏ ଅଶାନ୍ତି? ଆଗୋ ତୃତୀୟରେ ଅଶାନ୍ତି ଗୋ ଅଟେ ଅଗ୍ନିଦେବ। ଆଗୋ ଯେତେ ଘୃତ ଢାଲୁଥିଲେ ଗୋ ତାର ପେଟ ନାଇଁ ପୁରିବ। ସଖା, ତୁଇ ଟିନ୍ ଟିନ୍ କରି ଘି ଦେ ଅଗ୍ନି ଦେବତାକେ। ଯେତେ ଜଲଲେ ସେତ୍କି ଅଶାନ୍ତି ହଉଥିବା। ଆର୍ ଟିକେ ଟିକେ ଜଲୁଥିବା। ଇ ପୃଥିବୀ ସାରା ଯେତେ ଟିନ୍ ଘି ଅଛେ ବି ଏକାଥରକେ ରୁକି ଦେଲେ ବି ତାର ଇଚ୍ଛା ନାଇଁ। ହେଲେ ତାହାକେ ପେଟ ଦୁଖିଆ ବେମାର ହେଇଗଲା। ହଏ, ହଏ। ସତ୍ୟ ଯୁଗେ ହେଲା ଯେ ତ୍ରେତୟା ଯୁଗେ ବି ନି ଛାଡ଼ଲା। ଦ୍ୱାପର ଯୁଗରେ ଅର୍ଜୁନ ଖାଣ୍ଡବ ବନ ଯେତେବେଲେ ଦହନ କଲେ, ହଏ ଗୋ। ସେ ପେଟ ଦୁଖିଆ ବେମାର ଛାଡ଼ଲା। ସେତ୍କିରେ ବି ଅଗ୍ନି ଦେବତା ଅଶାନ୍ତି। ଜାନଲ କାଁ ଗୋ? ତ ତୃତୀୟରେ ଅଗ୍ନି ଅଶାନ୍ତି। ଚତୁର୍ଥରେ କିଏ ଅଶାନ୍ତି? ସଖା, ଆଗୋ ଚତୁର୍ଥରେ ଅଶାନ୍ତି ଗୋ ଅଟଇ ବ୍ରାହ୍ମଣ। ଆଗୋ ଯେତେ ଦକ୍ଷିଣା ଦେଲେ ଗୋ ତାର ନାଇଁ ବୁଝେ ମନ। ରେ। ସଖା, ତାର୍ ଘରକେ ଯଦି ଝିଅ ହୋମ ଯଜ୍ଞଟେ କରି ଗଲା, ଯଦି ଟଙ୍କା 2000 କି 3000 ଦେଇଛୁ, ହଁ। ବାଟେ ବୁରଗୁନି ହେଇ ତେଲ୍ ଯିବା। ଆର୍ ଟିକେ କହିଥିଲେ ଆର୍ 1000 ମିଲଥିତା କାଣା ବୋଲି। ଆର୍ ଚଉଲ ବସ୍ତେ କି 1.5 ବସ୍ତା ଦେଇ ଦେଇଛୁ, ସେ ଚଉଲ ଲାଗି ଭାଲ୍ ତେଲ୍, ଭାଲ୍ ତେଲ୍ ପଲାବା। ହଁ? ସେ ଚଉଲ ଲାଗି ଭାଲ୍ ତେଲ୍ ଯିବା। ହଏ ଗୋ। ଯେ କାଁ ବଲବା? କାଁ ବଲବା? ଆର୍ ଗୁଟେ ବସ୍ତା ଆନିଥିଲେ ଇଟା ବି ପୁରି ଯାଇଥିତା ରେ ବଲବା। ହଁ। ତେଣୁକରି ଚତୁର୍ଥରେ ସବୁବେଲେ ବ୍ରାହ୍ମଣ ଅଶାନ୍ତି। ପଞ୍ଚମରେ କିଏ ଅଶାନ୍ତି? କିଏ ଗୋ? ନିଜର ଝିଅ 10 ଲାଖ ଟଙ୍କିଆର ଗାଡ଼ି ବି ଦେଇଥା, ଇ 20 ଲାଖ ଟଙ୍କାର ସୁନା ରୂପା ଖୁରିଗିନା ବି ଦେଇଥା, ଆର୍ ଦିନର ଦିନେ ଆଇଲେ ଆଗୋ ମା କି ଆଗୋ ବାପା ବଲବା। କେନ୍ତା ଗୋ? କାଁ ହେଲା ଯେ ବଏଲୁ ବୋଲେ ସଏଲୁ ନ। ହଏ ଗୋ, ଇ ସବୁ ଦେଲ, ଘୋଡ଼ାକୁ ଡୁବି ନି ଦେଇ ଯେ ମୋର୍ କାକି ଶାଶ ଗୁଟେ କହୁଥିଲା ବୋଲେ। ସେଥିର୍ ଲାଗି ପଞ୍ଚମରେ ଅଶାନ୍ତି ଗୋ ଅଟଇ ବନିତା। ଅଶାନ୍ତି ସବୁବେଲେ ଗୋ ଶୁଣ ମୋର ଦୁତିକା। ହେଲା ବଏଲେ ଆନିଦେବ ଜବର। ହେଲା କାଁ ଗୋ? ହେଁ? ବାବୁଟା ହେଲା କାଁ ବୋଲେ?